ଜୟ ଜଗନ୍ନାଥ ଭାଇ, ସବୁ ଲୋକକେ। ଆଜି ଗଲୁନି ଆମେ ଖାଲିଆଗୁଡ଼ା। ସମଧି ଆଣବାର୍ ଲାଗି ବେଶ୍ ଦିନ ହେଲା କଲ୍ କଲେ ଲାଗଲା ସେ। ତାଙ୍କେ ଆଣିକିନା ରଥଯାତ୍ରା ଦେଖି ଯିବାର। ଯାଇକି ଆସି କି ନାଇଁ ଗ୍ୟାରେଣ୍ଟି ନାଇଁ, ତ ଫାଷ୍ଟ ଯିବାକୁ ପଡ଼ୁଛି ତାକର ଗାଁ। କାଲିଠୁ ଫୋନ୍ କରିକିନା ହରବରି ଯାଇଛି। ବସ୍ ନାଇଁ ଆସ ବୋଲେ ମୁଇଁ କେବେ ନାଇଁ ଆସଲାର ତମର ଗାଁ ବୋଲଲାନି। ଯିବା ତାକର ଗାଁ। ଆଉ ତାକେ ଆଣବା। ଏଇ ମୌସମ ମିଶା ବଢ଼ିଆ ଅଛେ ରଥଯାତ୍ରା ଲାଗି। ମୌସମ ବଢ଼ିଆ ପ୍ୟାରା ଅଛେ। ଆଉ ରାସ୍ତା ମିଶା ଭିଉ ଭଲ୍ ଅଛେ। Hello guys, welcome to my YouTube channel Koraputia Babu 143। 4 number gear ପକେଇ କରି ପହଞ୍ଚିଲୁ ଚଚା ଗାଁ। ଆଗେ ଅଛେ ହନୁମାନ ମନ୍ଦିର। ହନୁମାନ ଗେର୍ ଦେଇକରି ଆଗେ ବଢ଼ଲୁ ତାରାବେଡ଼ା। ଜୟ ବଜରଙ୍ଗ ବଲି। ଇ ତିନିଟା ଟିଏ ମସ୍ତି କରୁଥିଲେ। ଏମନ୍ ସବୁ ଲୋକ ଗଲେନି ଡ୍ୟୁଟି କରବାର୍ ଲାଗି, ତାକର୍ ଡ୍ୟୁଟି। ତାରାବେଡ଼ା ଜିତି କରି ଆଇଲୁ ସାନଟେମରା। ତ ଟୋକି ମାନେ ଦେଖିକିନା ହସି ଦେବା ଯେ ତୁମୁଲ ମୁଲ କରି। ତ ଭାଇ, ଏମନ୍ କଣ କଣ ନାଇଁ, ଏମନ୍ କଣ। ଏଇ ଚନ୍ଦନଧାରା ପହଞ୍ଚିଲୁ ଯେ। ତ ଚନ୍ଦନଧାରା ନାଇଁ କି ବଢ଼ିଆ ଜାଗା, ତ ବୁଲବା ଲାଗି ଆସା। ରଥଯାତ୍ରା ଦେଖି ଆସି କି ନାଇଁ ଗ୍ୟାରେଣ୍ଟି ନାଇଁ, କାଏଁ ଯେ ମାନେ ଯାଉ ଯାଉ ଆରି ସନ୍ଧ୍ୟା ହେଇଗଲେ ଆର୍ ପାଣି ମାରଲେ। ଟାନିଗୁଡ଼ା ଜିତି କରି ଆଇଲୁ ମୁଣ୍ଡାପଦର। ଲୋକବାକ ମାନେ ରାସ୍ତାଘାଟେ ବସିଥିଲେ ଯେ ଗାଡ଼ି ଆସୁ ଆସୁ ଏମାନେ ଆରେ ଡେଇଁ ଦିଶছে ରାସ୍ତାକେ, ତ ଡୁଗା ଡୁଗି କରଲେ କାଏ ଜାଟିଆ ଏଇଟା। ମୁଣ୍ଡାପଦର ଭିଉ ଦେଖା ଭଲ ଅଛେ। ବେଶ ଦିନ ଲେ ଆଇଲି ଇ ବାଟେ ବୁଲବା ଲାଗି। କୁକୁର ଚିହ୍ନଲା ଯେ କାଇଲେ ମୋକେ ଦେଖିଲା ହେଲା ଯେ ଆସିଲୁ ସିନା କାଇଲେ ବୋଲିକିନା। ମୁଣ୍ଡାପଦର ଜିତି କରି ଆଇଲୁ ଚେପଟିଆ। ଲୋକବାକ ମାନେ କେ ମିଶନିଆ, ସୁନସାନ ହେଇଗଲା ସେ ଗାଁ। ଗୁଟା ଟିଆ ଗୋଟେ ବେଟି ଗଲା ନା। ଇ ଗାଁର ଲୋକ ଖୋଜୁଥିଲି, ଇ ଗାଁର ଲୋକ ସ୍କୁଲ ଆଇଲା। ଲୋକବାକ ମାନେ ଜାନଲେ କାଇଲେ ଆସବା ବୋଲତେ। ରାସ୍ତାଘାଟେ ଠିଆ ଉଠଲା ଚାର ଦେଖିଲାନି। ମୁଇଁ 2 ଦିନ ପାଣି ଗଲା ଜାନଲା କାଇଲି ଦିଦି ଆର୍ ନାକ ଛୁଟି ହେଲାନି। ଆମର ମିରିଗୁଡ଼ାର ଭାଇ ଗୋଟେ ବେଟି ଗଲା। ଦୁଇ ଲୋକ କା? ଦୁଇ ଲୋକ, ଆଉ ଗୋଟେ ମାନେ ନେବୁ ଆରି। କୋନ୍ ତି ନୁଆ ତମର ଗାଁ ସାମନେ? ହଁ, ଗାଁ ତାର ନୁଆ ଗାଁ ସେ। ଚେପଟିଆମ ଜିତି କରି ମାନିଆଗୁଡ଼ା ଖେଟଲୁ, ତ ତାଲିକିନା ମାଛ ଛାଡ଼ି କରି ଆମକୁ ଦେଖତେ ଲାଇ। ଚୁଚରାଗୁଡ଼ା ପହଞ୍ଚିଲୁ, ଚୁଚରାଗୁଡ଼ା ମିଶି ଜାନଲା କାଇଲି ଲୋକବାକ ମାନେ ଆଇବାଇ ବୋଲିକିନା, ଆଟି ଆଉଟ ଦେଲାଇ ସ୍ୱାଗତ କରବା ଲାଗି। ତ ବଡ଼ା ଏ ରାସ୍ତା ପାଲିକି ଆକା ତାଲିକିନା ମାଜଲାନି। ପୁଲ ଲଗାଇବାଇ ତେବେ ଆମର ବାଟେ କିଛି ନାଇଁ ତା। ଏବେ ଏବେ କାଦ କରଲାଇନି। ତ ରୁଣ୍ଡାଗୁଡ଼ା ହାଟ ପଦା ଥି ପହଞ୍ଚି ଗଲୁ। ଆଗେ ଅଛି ତାକର ଗାଁ। ରୁଣ୍ଡାଗୁଡ଼ା ଜିତି କରି ଟିଲିଗୁଡ଼ା ପହଞ୍ଚିଲୁ। ଟିଲିଗୁଡ଼ାର ଭିଉ ଦେଖା ମସ୍ତ ଆଗା ଅଛି। ଇ ଭାଇ ଗୋଟେ ନନିକେ ହାତେ ଧରି କରି ଭାଇ ମନକେ ବାଉଁଶ ପତର ଖୁଆଇବା ଲାଗି ଦେଲାନି। ଇଏ ମନ ଗଲାନି ପେକ୍ ମାରବା ଲାଗି। ସଲଫି ଗଛ ଅଛି, ରସ ରୁସା ମିଲସି କି ନାଇଁ ଦେଖବା। ପେକ୍ ମାରିକିନା ଆମେ ସେ ଗାଡ଼ିକେ 4 ନମ୍ବର ଗେର୍ ଦେଇକିନା ଉଡ଼ାଇ ଦେବା। ଭିଜି ଭିଜି କରି ମିଶା ପାଲା ଘିଚିଲାନି। ଟିଲିଗୁଡ଼ା ଜିତି କରି ଫାଇନାଲି ଖେଟଲୁ ଖାଲିଆଗୁଡ଼ା। ସମଧି ମାନର ଘର ଉପର ବାଟେ ଅଛି, ତ ଇଆନେ ମିଶା ଲୋକବାକ ଗୋଟେ ଦେଖା ନାଇଁ ହେବାର। ନାଇଁ। ମନୋଜ ଉଲ୍ଟାଇ ଦେଲା, ଘୁସାଇ ନାଇଁ ବାରବାର। ସାଇଡ୍। ଫାଇନାଲି ପହଞ୍ଚି ଗଲୁ ସମଧି ଘରେ। ପଇସା ବାହାରବୁ ରେଡି ହେଇକରି। ଫାଇନାଲି ବାହାରଲୁ, ଏବେ ଯିବୁ ଘରକେ। ସମଧି ମାନେ ବି ରେଡି ହେଇକିନା ଆଇଲେ, ତ ଯିବା। ଯିବ ଯିବୁ ଦିଦି। ସମଧି ଘରନୁ ବିଦାୟ ନେଲା ପରେ ରିଟର୍ନ ଗଲୁନି ଘରକେ। ତ ଗାଇସ୍, ଏବେ ଘରେ ଯିବୁ। କଜରି ଗାଡ଼ି ତଲେ ଅଛୁ। ତ ଭିଉ ମିଶା ମସ୍ତ ହେଲା ଛେ। ତ ଦେଖବା ନଜାରା ବୋଲଲୁ ନେଚରକେ। ତ ବଡ଼ ବଡ଼ ଗଛ ମାନେ ଅଛେ। ତ ଏଇ ବାଟେ ଦାରୁ ଗନ୍ଧଲାନି। କଜରି ଗାଁର ଭିଜୁଆଲ ଦେଖା ଦା ଅଛେ। ତ ମୌସମ ଯେନ୍ତା ରହେଲା କି ଗାଁ ଭୟଙ୍କର ଦିଶତେ ରହେଲା। କଜରି ଜିତିକିନା ସାନ ବାହାରଲି ପହଞ୍ଚିଲୁ। ଫାଇନାଲି ପହଞ୍ଚି ଗଲୁ ଚଷା ଗାଁ। ଜୟ ଶ୍ରୀ ରାମ। ଜୟ ଶ୍ରୀ ରାମ। ଚଚା, ଆଜି ବଜାର ହେଲାନି ରଥଯାତ୍ରା ଲାଗି, ତ ହାଟ ଭିତରେ ଲୋକମାନେ ବେଶୀ ରେ ଭାଇ, ତ ଗାଡ଼ି ଯେତେକ ଦୂର ପତ ଯାଇସି ସେତିକି ଦୂର ପତ ନେଇଯିବା। ଯଦି ସେ ବାଟେ ରାସ୍ତା ବାଟେ ଯାଇସି ବୋଲେ ସେ ବାଟେ ବି ନେଇଯିବା। ତ ଡାଇରେକ୍ଟ ଗଲେ ତ ଭଲ କଥା, ଆଉ ବାଟେ ରାସ୍ତା ନି ବାହାରିକିନା ଆମର ଗାଁ ଡାଇରେକ୍ଟ ପହଞ୍ଚି ଗଲୁ ଆମର ଗାଁ। ପାଣି ମାରସି ବସିଥିଲୁ, ଖରା ସେକ୍ସି ଅଛି ବାଟେ। ଏ ବର୍ଷ ଗାଁର କଥା ଶୁଣଲା ଗାଇଲେ ସରକାର ଆମର ଗାଁ ଟାଙ୍କି ଦେଲା ଅଛି। ଗାଁ ଭିତରେ ଏଣ୍ଟ୍ରି କରିଦେଲୁ। ଇଏ ଗୋଟେ ରାତିରେ ତାର ଗାର୍ଲଫ୍ରେଣ୍ଡ ମାନକେ ଭେଟି ଯାଇସି ଆରେ ଦିନର ଦାଇ ଶୋଇସି। କାଦ ହେଇଗଲା ଯେ ଆମର ଘର ସାମ୍ନା ଥି। ସରକାର ଏଇଟା ଗୋଟେ ନାଇଁ ଶୁଣଲା, ନାଇଁ ଲାଗବାର। ତ କାଇଁ କରବାର ଅଛି, ଯେତେକ ଦେଲା ତାହା ଆକା। ତ ନେଲୁ ଆମର ଘର ବାଟ ଦୁଆର ଆଗେ କାଦ କାଦ ହେଇଗଲା ଅଛି, ପାଲା ଲଗାଇ ଦେବା କହିସି। ଡଙ୍ଗରେ ଏନ୍ତି କାଦ ନାଇଁ, ଘର ବାଟ ଦୁଆର ଏନ୍ତି କାଦ ହେଲା ଅଛି। ଫାଇନାଲି ଘରେ ପହଞ୍ଚି ଗଲୁ। ତ bye bye bro, next vlog ନେ ଦେଖା ହେସି।